တရားချီးမြှင့်လိုက်မယ်ဒီကနေ့ဘုန်းကြီးတရားချီးမြှင့်ပေးမှာပေါ့နောက်နေ့ကျတော့ဆရာတော်ကြီးကတရားချီးမြှင့်မှာအဲတော့တရားချီးမြှင့်နိုင်မယ့်နေရာပြင်ဆင်ထားမှဖြစ်မယ်ဒီပေါ်ဆိုရင်တော့ဆရာတော်ကြီးမတက်နိုင်ဟိုတရားအားထုတ်တဲ့တရားအခန်းထဲမှာပြင်ဆင်ထားလို့ရှိရင်အဆင်ပြေမှာဟုတ်လားဒီကနေ့ဘာတရားဟောမှလဲဆိုတော့အမြဲတမ်းနာကြားနေရတဲ့ပထမဆုံးတရားစခန်းဖွင့်လို့ရှိရင်နာကြားနေရတဲ့ဘုရားရှင်ဟောကြားထားတဲ့ဝိပဿနာအကျိုးအဲ့ဒီတရားကိုဟောပြမယ်အဲ့ဒီတရားကိုနာကြားရတဲ့အတွက်အားတွေပူရှိပြီးတော့တရားတွေကြိုးကြိုးစားစားအထုတ်ချင်အောင်လို့ဝိပဿနာအကျိုးအဲ့ဒီတရားကိုဟောပြပေးပါမယ်. 내일은 저희 은인이신 최단군 큰 스님께서 법문을 하실 것입니다. 오늘은 제가 법문하지만 내일은 큰 스님께서 법문을 하실 것이고 큰 스님께서 이 위까지 올라오시기 힘드시기 때문에 다른 장소에서 법문을 하도록 하겠습니다. 오늘은 어떤 내용에 대해서 법문을 할 것이냐 하면 늘 듣고 있는 법문입니다. 직중 수행에 들어가면 늘 듣게 되는 법문으로서 부처님께서 가르치신 위파사나 수행의 이익에 대한 것입니다. 이것을 듣게 되면 힘도 나고 수행을 더 열심히 하고자 하는 그러한 의지도 생길 것입니다. ဘုရားရှင်ကတတိပဋ္ဌာန်သုတ်ဒေသနာတော်ကိုဟောကြားတဲ့အခါမှာပထမဆုံးဝိပဿနာတရားတတိပဋ္ဌာန်တရားပွားများအထောက်ရတဲ့အတွက်ကြောင့်အကျိုးရရှိပုံကိုပထမဆုံးဟောကြားပါတယ်အဲဒီလိုသိရှိနားလည်သဘောပေါက်လို့ရှိရင်ပို့ပြီးတော့ကြိုးကြိုးစားစားအားထုတ်နိုင်အောင်လို့ဖြစ်ပါတယ်အဲဒီအကျိုးတွေကတော့ဧကာယနောယံဘိက္ခဝေမက္ခောတတ္တနာဝိသုဒ္ဓိယဆိုတဲ့အတိုင်းပဲတတိပဋ္ဌာန်တရား၄ပါးကိုပွားများအားထုတ်လို့ရှိရင်တဲ့စိတ်အညစ်အကြေးတွေကင်းဝေးစင်ကြယ်စေနိုင်တယ်အဲ့ဒီအကျိုးကတစ်မျိုးတောကပရိဒေဝနံတမတိတ်ကမာယစိုးရိမ်ပူဆွေးရခြင်းငိုကြွေးရခြင်းဆိုတဲ့အကျိုးတွေကိုလည်းပဲလွန်မြောက်စေနိုင်ပါတယ်စိုးရိမ်ပူဆွေးရခြင်းကိုလည်းပဲလွန်မြောက်စေနိုင်တယ်ငိုကြွေးခြင်းကိုလည်းပဲလွန်မြောက်စေနိုင်တယ်ဒုက္ခဒေါမနတာနံအဋ္ဌင်္ဂမာယခန္ဓာကိုယ်ထဲမှာအနေဆိုးခံခက်တဲ့ဒုက္ခဝေဒနာတွေကိုစိတ်ထဲမှာအနေဆိုးခံခက်တဲ့စိတ်ဒုက္ခဝေဒနာတွေအဲ့ဒါတွေကိုလည်းပဲလွန်မြောက်စေနိုင်ပါတယ်ညာယတအဓိကမာယအရိယာမဉ္ဇဉ်ဖူဉ္ဇဉ်ကိုလည်းပဲရစေနိုင်ပါတယ်နိဗ္ဗာနတသစ္စိကိရိယာယဒုက္ခခတ်သိမ်းကင်းဝေးစင်ကြယ်တဲ့ဒုက္ခခတ်သိမ်းကင်းငြိမ်းနိုင်တဲ့တန်တိဒုက္ခနိဗ္ဗာန်ကိုလည်းပဲရစေနိုင်ပါတယ်အကျိုးခုနှစ်ပါးဘုရားရှင်ကပထမဆုံးကြေညာပါတယ် 부처님께서 사티파타나 수타라고 하는 염처경에 대해서 법문하셨을 때 위파사나 수행을 수행함으로써 이익을 얻는 모습에 대해서 가장 먼저 설법하셨습니다. 이것에 대해서 미리 알아둠으로써 좀 더 열심히 노력해서 수행을 하고자 하는 그러한 마음이 생길 것입니다. 처음 시작에 에가야노 아양마쿠 비카웨 사타낭 위스티야 등으로 시작한 것으로 이 말에 따라서 사념처라고 하는 4가지 주제의 수행을 수행함으로써 첫 번째로 마음의 청정함을 얻을 수 있다 했습니다. 마음의 불순물, 지저분한 것들을 제거함으로써 마음의 청정함, 순수함을 얻을 수 있다고 했습니다. 다음으로는 걱정, 그리고 근심,
그리고 통곡하고 눈물을 흘리는 이러한 것들도 극복할 수 있다 했습니다. 다음의 이익은 몸에 견디기 어려운 고통스러운 느낌들을 극복할 수 있는 것이며 역시 마음에 견디기 어려운 마음의 고통스러운 느낌들을 극복할 수 있는 것도 포함됩니다. 다음으로는 성인의 도와 과의 지혜도 얻을 수 있다라 하셨습니다. 그리고 마지막으로 모든 고통이 사라진 고요한 행복인 니빠나를 얻을 수 있다라고 하셨습니다. 이렇게 위파사나 수행을 수행함으로써 7가지의 이익을 얻을 수 있다라고 부처님께서 가르치셨습니다. ဘုရားရှင်ကဧကယနာတဲ့တခုတည်းသောလမ်းပဲတကြောင်တည်းသောလမ်းပဲလမ်းခွဲမရှိဘူးအဲ့ဒီအကျိုးတွေကိုရစေနိုင်ဖို့ရန်အတွက်တခြားလမ်းမရှိဘူးဒီကာယဝေဒနာစိတ်ဓမ္မလို့ခေါ်တဲ့တတိပဋ္ဌာန်လမ်းကြောင်းမှတပါးတခြားလမ်းကြောင်းမရှိဘူးတဲ့ဘုရားရှင်ဟောကြားထားတဲ့ဒေသနာတော်တွေကဓမ္မခန္ဓာပေါင်း 8400 တဲ့အဲ့ဒီထဲမှာဒါနတရားတွေလည်းပဲပါတာပဲဒါနအကျင့်ပေါ့သီလအကျင့်တွေလည်းပဲပါတာပဲသမထအကျင့်တွေလည်းပဲပါတာပဲအခုလိုသတိပဋ္ဌာန်တရားပွားများအထောက်ကြတဲ့ဝိပဿနာအကျင့်တွေလည်းပဲပါတာပဲအဲ့ဒီအကျင့်တွေကဒါနအကျင့်ဒါနကုသိုလ်ကောင်းမှုပြုရုံနဲ့နိဗ္ဗာန်ကိုတိုက်ရိုက်မရောက်နိုင်ဘူးအရိယာမဉ္ဇဉ်ဘုံဉာဏ်တွေကိုမရစေနိုင်ဘူးသီလဆောက်တည်ရုံနဲ့လည်းပဲအဲ့ဒီအရိယာမဉ္ဇဉ်ဘုံဉာဏ်တွေရပြီးတော့နိဗ္ဗာန်ကိုမျက်မှောက်မပြုနိုင်ဘူးသမထအကျင့်တွေကိုကျင့်လို့လည်းပဲအရိယာမဉ္ဇဉ်ဘုံဉာဏ်ရပြီးတော့နိဗ္ဗာန်ကိုမျက်မှောက်မပြုနိုင်ဘူးနောက်ဆုံးပန်းနိုင်ပေါ့ဝိပဿနာအကျင့်ကိုကျင့်မှကာယဝေဒနာစိတ်ဓမ္မလို့ခေါ်တဲ့ဝိပဿနာအကျင့်ကိုကျင့်မှအရိယာမဉ္ဇဉ်ဘုံဉာဏ်ကိုရပြီးတော့နိဗ္ဗာန်ကိုမျက်မှောက်ပြုနိုင်တာဒါကြောင့်မလို့ဧကယနာတဲ့တခုတည်းသောလမ်းပဲတဲ့ဒီပဋိပ္ပံ၄ပါးအကျင့်တရား 부처님께서는 에까야나라는 말로 표현하셨습니다. 이것은 단 하나의 길이라는 뜻입니다. 다른 길은 없다는 것입니다. 이러한 이익들을 얻기 위해서 다른 길은 없다라는 뜻입니다. 몸과 느낌과 마음과 법이라고 하는 사념처의 길 이외에 다른 길은 없다는 뜻입니다. 부처님의 설법이 84,000가지의 가르침이 있다라고 했습니다. 그 안에는 도시의 수행도 들어가고 지계의 수행도 들어가고 세간 선정과 관련된 수행 그리고 위파사나의 수행들 모두가 들어갑니다. 이것들 중에서 도시의 수행을 함으로써 성인의 도와 과를 얻어서 니빠나 열반을 체득할 수는 없습니다. 마찬가지로 실라, 즉 계율 수행을 함으로써도 성인의 도와 과를 얻고 니빠나를 깨달을 수 없습니다. 사마타라고 하는 선정 수행을 함으로써도 성인의 도와 과를 얻고 니빠나를 깨달을 수 없습니다. 위파사나라고 하는 즉 4가지의 대상을 주시하는 사념처라는 수행을 할 때에만 성인의 도와 과를 얻음으로써 니빠나를 깨달을 수 있는 것입니다. 그렇기 때문에 에가야나 단 하나의 길이라는 말로써 즉 단 하나의 길이 이 사념처 수행밖에 없다라는 말로써 부처님께서 가르치신 것입니다. 따따나 위도디야 따따와의 단단마 세인이지ဆိုတာရှိတယ်။ဘာစိတ်ညစ်ကြေးတွေလဲဆိုတော့လိုချင်တဲ့လောဘစိတ်ဆိုးစိတ်ပြတ်တဲ့ဒေါသအဲ့လိုလောဘဒေါသမောဟအစရှိတဲ့စိတ်ညစ်ကြေးတွေရှိနေတာပဲအဲ့ဒီစိတ်ညစ်ကြေးတွေကိုကင်းဝေးစင်ကြယ်ခြင်းနဲ့ဆိုလို့ရှိရင်ကင်းဝေးစင်ကြယ်ခြင်းတဲ့ပုဂ္ဂိုလ်ဟာဒီတတိပဋ္ဌာန်တရားကိုပွားများအားထုတ်ရတယ်ဘုရားရှင်ကဒီစိတ်ဆိုတာပင်ကိုယ်သဘောအားဖြင့်ချူစင်တာပဲသို့တော်လည်းပဲလောဘဒေါသမောဟအစရှိတဲ့အညစ်အကြေးတွေကြောင့်စိတ်ကလည်းပဲညှဉ်းနွမ်းနေတာပါတဲ့
반에 라드란 두대서 삐 주사리 아영 소라를 삐 주사 또 입에 떼떼니 피우니라 찌로 가오나 아영 소라이의 가지로 이 피우왕가 내 뼈마 니영 소라이로시 삐 피우가 니영 피도아 아세영 소라이로시 삐 피우가 아세영 피도아 매영 소라이로시 삐 피우가 매영 피도아 이 다음에 로바 피라 로시 그러니까 로바스 피도아요 도다네 신라 로시 그러니까 도다스 피도아요 아영 뼈마 아이로 그러니까 못단 신무고မစင်ကြယ်ဘူးပေါ့မဖြူစင်ဘူးပေါ့အဲ့ဒီလောဘဒေါသမောဟတွေရှိနေတဲ့အတွက်ကြောင့်လူတွေကအမြဲတမ်းစိတ်ဆင်းရဲနေကြရတာပဲချမ်းချမ်းသာသာနေခြင်းနဲ့ဆိုလို့ရှိရင်အဲ့ဒီစိတ်အညစ်အကြေးတွေကိုကင်းဝေးစင်ကြယ်အောင်လုပ်ရတယ်။ဘာနဲ့လုပ်ရတယ်လဲဆိုရင်ကာယဝေဒနာစိတ်ဓာတ်ဓမ္မလို့ခေါ်တဲ့ဘုန်းကြီးတို့အခုယောဂီတွေကျင့်သုံးနေတဲ့တတိပဋ္ဌာန်တရား၄ပါးရှုမှတ်ပွားများပြီးတော့စိတ်ကိုဖြူစင်အောင်လုပ်ရပါတယ်။အဲဒီလိုလုပ်လို့ရှိရင်စိတ်ဖြူစင်နိုင်တယ်၊တန့်ရှင်းနိုင်တယ်၊ဖြူစင်စေနိုင်တယ်။ 첫 번째로 사타낭 위수띠야, 즉 존재들을 청정하게 하기 위해서라고 했습니다. 존재들의 마음에 오염물들이 있습니다. 어떠한 것이냐면 바라는 로바, 즉 탐욕, 화내고 실망하는 종류의 도사, 즉 성냄, 이러한 등등의 것입니다. 이렇게 탐진치로 시작되어지는 마음의 불순물들이 있기 때문에 이것들을 제거해서 청정하게 하고자 한다면 그 사람은 이 사념처 수행을 수행해야 한다는 것입니다. 부처님께서 마음은 원래 깨끗한 것인데 이러한 탐진치로 시작되어지는 불순물들에 의해서 그것들이 더럽혀지고 오염되는 것이라 하셨습니다. 이것이 무엇과 같냐면 하얀 천과 같습니다. 아무런 물이 들지 않은 하얀 천은 보기에도 좋고 아름답습니다. 그러나 색을 들이게 될 때 이 천이 변화하게 됩니다. 빨간 물을 들이면 빨간색이 될 것이고 초록색 물을 들이면 초록색이 될 것입니다. 검은 물을 들인다면 검은색이 될 것입니다. 이처럼 마음에도 탐욕이 생기면 탐욕의 마음이 될 것이고 성냄이 생기면 성냄의 마음이 될 것이며 어리석음이 생기면 어리석음의 마음이 될 것입니다. 그로 인해 마음이 깨끗하지 않고 좋지 않아질 것입니다. 이러한 것들로 인해서 사람들의 마음은 늘 고통스럽습니다. 그래서 이러한 고통으로부터 벗어나기 위해서 마음을 깨끗이 하고자 한다면 사념처를 수행해야 한다는 것입니다. 그럴 때 우리의 마음을 불순물을 제거함으로써 깨끗하고 청정하게 만들 수 있는 것입니다. 그 보이는 요기들이တရားအားထုတ်နေကြတယ်တတိပဋ္ဌာန်ဝိပဿနာတရားကိုရှုမှတ်ပွားများအားထုတ်နေကြတယ်ထိုင်တဲ့အခါမှာဖောင်မှုပိန်မှုကိုစူးစိုက်ပြီးတော့ရှုမှတ်ကြတာပဲအဲလိုရှုမှတ်တဲ့အခါမှာဖောင်မှုပိန်မှုပေါ်မှာစိတ်ကအမြဲတမ်းကပ်ပြီးတော့ပါသွားသလားကပ်ပြီးတော့ပါသွားတယ်ဆိုလို့ရှိရင်တော့အဲ့ဒီရှုမှတ်နေတဲ့အခိုက်အတန့်မှာလူကျင်တဲ့စိတ်ဆိုတာလည်းပဲမဖြစ်ဘူးစိတ်ဆိုးစိတ်ပြတဲ့ဒေါသစိတ်ဆိုတာလည်းပဲမဖြစ်ဘူးဖောင်းတာကလေးကိုမှတ်တော့ဝမ်းပိုက်ကလေးကကြွပြီးတော့ဖောင်းပြီးတော့တက်သွားတာသိရပိန်နာကလေးကိုရှုမှတ်တဲ့အခါကျတော့ပိန်တယ်လို့ရှုမှတ်တဲ့အခါကျတော့ဝမ်းပိုက်ကလေးကရော့ပြီးတော့ကျသွားတာသိသွားတာအဲ့လိုသိတယ်ဆိုလို့ရှိရင်မောဟဆိုတာလည်းပဲမဖြစ်ဘူးပေါ့မောဟဆိုတာဘာမှမသိတာကောင်းမှဆိုမှလည်းမသိအမှန်ကိုလည်းအမှန်တိုင်းမသိအဲ့ဒီအခိုက်အတန့်လေးမှာဒါစိတ်ကရှုမှတ်နေနိုင်တဲ့အခိုက်အတန့်လေးမှာစိတ်ကစင်ကြဲနေတာပဲတန့်ရှင်းနေတာပဲအဲ့ဒီအကျိုးကိုရရှိတာတကယ်လို့အဲ့ဒီလိုမမှတ်နိုင်ဘူးဆိုရင်ဖောက်မှုပိန်မှုကမှအစ
ပေါ်ရာအာယုန်တွေကိုစိစိဆက်ဆက်စူးစူးဆိုင်ဆိုင်မရှုမှတ်နိုင်ဘူးဆိုရင်အဲ့ဒီမရှုမှတ်နိုင်တဲ့အခိုက်အတန့်မှာလူကျင်တဲ့စိတ်လည်းပဲဖြစ်နိုင်တာပဲစိတ်ဆိုးစိတ်ပြည့်တဲ့စိတ်လည်းပဲဖြစ်နိုင်တာပဲကိလေသာတွေမိမိရဲ့စိတ်တဏ္ဍာမှာဖြစ်နေတာပေါ့ဒါလက်တွေ့ပဲဒါကြောင့်မလို့ဘုရားရှင်ကတတ္တဏံဝိသုဒ္ဓိယတဲ့စိတ်အညစ်အကြေးမှကင်းဝေးစင်ကြယ်စေနိုင်ပါတယ်တဲ့ဒီတိတိပဋ္ဌာန်တရားကိုပွားများအားထုတ်လို့ရှိရင်지금 우리 수행자들이 법문을 듣고 있는 이 수행자들은 사티파타나 수행을 노력해서 발전시키고 있습니다. 좌선 시에는 불음과 꺼짐에 집중해서 주시하고 있을 것입니다. 이렇게 주시하고 있을 때 불음과 꺼짐이라는 대상 위에 마음이 딱 붙어서 항상 하도록 함께 갈 수 있습니까? 이렇게 마음이 대상 위에 정확하게 딱 붙어서 따라갈 수 있다면 불음과 꺼짐 위에 마음이 정확하게 붙어갈 때 번뇌가 들어올 틈이 없을 것입니다. 불음을 주시해서 배가 부풀어서 올라가는 것을 알게 되고 꺼짐을 주시함으로써 배가 줄면서 꺼져가는 것을 알게 될 때 이러한 순간에 어리석음은 없습니다. 어리석음이란 무엇인지를 모르는 것입니다. 좋은 것도 좋은 것이라고 알지 못하고 좋지 않은 것도 좋지 않은 것이라고 알지 못하는 것입니다. 이렇게 주시하는 중에 대상과 붙게 되어지면 이렇게 대상과 알아차림하는 마음이 붙게 되어지면 불순물이 들어갈 수 없기 때문에 마음은 깨끗해집니다. 그러나 이렇게 집중해서 빈틈없이 주시하지 않는다면 탐욕도 생겨날 수 있고 성냄이나 어리석음 등등도 생겨날 수 있습니다. 이렇게 마음이 대상에 머무르지 않을 때에는 불순한 요소들이 마음에 생겨날 수 있고 이것이 굉장히 실제적인 것입니다. 그렇기 때문에 부처님께서는 존재들의 마음을 청정하게 만들 수 있다라는 이익을 들어서 보여주신 것입니다. 이것이 사념처 수행의 이익입니다. သောကပရိဒီဝါစိုးရင်ပူဆွေးရမှုငိုကြွေးရမှုအဲ့ဒါတွေကိုလည်းပဲလွန်မြောက်စေနိုင်ပါတယ်ဘုန်းကြီးတို့လူသားတွေအကြောင်းတိုက်ဆိုင်လာလို့ရှိရင်စိုးရင်ပူဆွေးမှုဆိုတာလည်းပဲဖြစ်တတ်တာပဲဖြစ်နေကြတာပါပဲငိုကြွေးမှုဆိုတာလည်းပဲဖြစ်နေကြရတာပါပဲဒါလောကမှာကြုံတွေ့ရမယ်တရားစိုးတွေပဲဘယ်သူမှဝမ်းနဲ့ပူဆွေးပြီးတော့မနေချင်ကြဘူးဖြစ်နိုင်လို့ရှိရင်ပျော်ပျော်ပါးပါးပဲနေချင်ကြတာပဲပျော်ပျော်ပါးပါးနေချင်ပေမဲ့လို့ဒီနေ့ကျတော့ဒီစိုးရိမ်ရမှုငိုကြွေးရမှုဆိုတဲ့တရားစိုးတွေနဲ့ကြုံတွေ့ကြရတာပဲဘာဖြစ်လို့အဲ့ဒီလိုကြုံတွေ့ရတာလဲဆိုလို့ရှိရင်ပိယတော်ဇာယတေသောကောချစ်တဲ့အတွက်ကြောင့်ချစ်ခင်တဲ့အတွက်ကြောင့်မိသားစုသားနဲ့သမီးစသည်ဖြင့်ညီကိုမောင်နှမတူနဲ့တူချစ်ခင်ကြတာကိုချစ်ခင်လို့ရှိရင်ချစ်ခင်မှုအားကြီးလို့ရှိရင်အားကြီးသလောက်စိုးရိမ်မှုပူဆွေးမှုငိုကြွေးရမှုတွေကလည်းပဲသိပြီးတော့အားကောင်းတတ်ပါတယ်ပြင်းထန်တတ်ပါတယ်အခုလိုဝိပဿနာအခြေခံမရှိဘူးပြည့်ပြည့်စုံစုံအာမထုတ်ထားဖို့ဆိုလို့ရှိရင်တော့အဲ့ဒီပြည့်ပြည့်စုံစုံအာမထုတ်ထားတဲ့ပုဂ္ဂိုလ်တွေကအဲ့ဒီတောကပရိဒေဝဆိုတဲ့တရားစိုးကိုလွန်မြောက်ဖို့ဆိုတာမလွယ်ပါဘူးအာထုတ်ထားတာတော့မှတော်တော်ကိုကြက်ကြက်နက်နက်အာထုတ်ထားတာမဟုတ်လို့ရှိရင်မလွယ်ဘူးပြောတော့အလွယ်ကလေးပဲတကယ်တမ်းလွန်မြောက်ဖို့ရင်တော့မလွယ်ဘူး다음으로 소가파리데와라고 하는 슬픔, 근심이나 통곡으로부터 해방되어질 수 있는 것, 이러한 것들을 극복할 수 있는 것을 이익으로 두셨습니다. 우리 인간들은 어떠한 조건이 생기게 되면
슬픔이나 근심도 생기곤 하고 통곡하는 일도 생기곤 합니다. 이것이 세상을 살아가면서 만나게 되는 법들입니다. 어느 누구도 이러한 법들을 만나고 싶지 않고 가능하다면 즐겁게만 지내고 싶지만 그러나 어느 누구도 피할 수 없이 만나게 되는 것들입니다. 그렇다면 왜 이러한 것들이 생겨나게 되는가 하면 삐아또 자이아떼 쏘꼬라고 했습니다. 사랑하기 때문에 사랑으로부터 이러한 것들이 이러한 슬픔과 같은 것들이 생겨난다고 합니다. 우리는 가족이나 형제 등등 이러한 사람들을 사랑하면서 살아갑니다. 그러나 이러한 사랑이 크면 클수록 슬픔이나 근심이나 통곡과 같은 것들도 강하게 생겨나게 됩니다. 위파사나 수행을 완전히 제대로 수행하지 않는다면 이러한 것들을 극복하기는 쉽지 않습니다. 수행을 했다라고 해도 제대로 정말 깊이 있게 수행하지 않았다면 이것을 극복하기는 절대로 쉽지 않습니다. 정말로 이러한 상황을 만나게 되었을 때 그것을 극복하고 이러한 것들로부터 자유롭게 되는 일은 결코 쉽지 않은 일입니다. ဒီမှာဘုန်းကြီးတို့ကျေးဇူးတော်ရှင်မာစီဆရာတော်ဆရာကြီးကဘုထုကြောင့်လေးတစ်ခုထုတ်ပြတယ်။ဘာလဲဆိုလို့ရှိရင်ပတာစာရာထေရီမတဲ့။အဲ့ဒီပတာစာရာထေရီမကလူဘဝတုန်းကအမြဲတမ်းချမ်းသာကြွယ်ဝတဲ့မိဘတွေမှာမွေးဖွားတဲ့မျိုးသမီးပဲချမ်းသာတဲ့မျိုးသမီးဆိုတော့တထေသမီးဆိုတော့တထေသမီးသို့တော်လည်းပဲကံမကောင်းအကြောင်းမလှတဲ့အခါကျတော့အိမ်မှာခိုင်းစေထားတဲ့ကျွန်ယောက်ျားနဲ့အိမ်အောင်ဘက်ဖြစ်ရတယ်မိဘတွေကလည်းပဲသဘောမတူဘူးသဘောမတူတော့တခြားမှာဆင်းရဲရဲနဲ့သွားနေရတာပေါ့အိုးမရှိအိမ်မရှိရှိရုံတော့တင့်ရုံပဲနေမှာပါပဲယောက်ျားကလည်းပဲဘာမှအကြံဉာဏ်လည်းရှိပုံမရပါဘူးကျွန်ယောက်ျားဆိုတော့အိမ်မှာခိုင်းတာပဲလုပ်ရတာဆိုတော့အဲ့ဒီလိုဆင်းရဲရဲနေရာကနေပြီးတော့သားကလေး2ယောက်ရလာတယောက်ကလည်းခက်ငယ်ငယ်နေမှာပါနောက်တယောက်ကတော့မွေးကာစားပဲရှိတယ်အဲ့ဒီကလေးလေးကလည်းပဲမွေးတာအိမ်မှာမွေးရတာမဟုတ်ဘူးလမ်းမှာမွေးရတာမွေးဖွားရတာအဲ့ဒီလိုနဲ့မိဘရထံပြန်ကြတာကိုလမ်းတော့မှာကလေး2ယောက်စလုံးကွယ်လွန်သွားဆိုတော့သားငယ်လေးကိုဟိုကောင်းကင်မှာပြန်နေတဲ့ဆွန်ကအသားတုံးမှတ်ပြီးတော့ထိုးတုပ်သွားတယ်ခြီသွားတယ်ဆိုတာဒါအကြီးကောင်လေးကြတော့ဟိုမိဘအမေလုပ်တဲ့ပုဂ္ဂိုလ်ကဆွန်ကို6လှမ်းတော့သူ့ကိုခေါ်တယ်အောင်းမွေပြီးတော့ရေထဲဆင်းသွားတာရေမျောပြီးပါသွားပေးသွားယောက်ျားကလည်းပဲလမ်းတစ်ဝက်မှာပဲအဲ့ဒီဒုတိယသားကလေးမွေးဖွားဖို့ရန်အတွက်မိတွေပါလေမွေးဖို့ထင်းနေပါလေရှာတော့ငွေကြိုက်ပြီးတော့ပေးသွားတော့ဒါလည်းပေးတယ်ဟောယောက်ျားလည်းပေးသွားသား2ယောက်လည်းပေးသွားသူမျိုးသူရပြန်ရောက်တဲ့အခါကျတော့ပြန်တော့လည်းပဲအိမ်ကမီးလောင်နေမိဖေလည်းသေးကုန်ညီကောင်မောင်နှမတွေလည်းသေးကုန်အဲ့ဒီမျိုးသမီးယူပေါ့သို့တော်လည်းပဲရှေ့ကပါရမီတက်ခံကပါလာခဲ့တော့ဘုရားရှင်နဲ့တွေ့ရတယ်ဘုရားရှင်နဲ့တွေ့ဘုရားရှင်ကပဋိဌာမကိုจิตသမီးတရားဟောပြတဲ့အတွက်ကြောင့်အရိယာမဉ္ဇဉ်ပူဉ္ဇဉ်ကိုရတယ်တဲ့နောက်ဆုံးတော့ယဟန္တာမထေရကြီးဖြစ်သွားတယ်ဒီအဲ့ဒါသောကကိုလွန်မြောက်ဖို့တဲ့ဆရာတော်ဘုရားဥပမာလေးနဲ့အဲ့ဒါလေးကိုဥပမာပေးပြီးတော့ဟောထားပါတယ် 여기에서 우리의 은인이신 마하시 스님께서 이야기하시는 이야기가 있습니다. 이것은 빠따사라라고 하는 비구니의 이야기입니다. 이 사람은 부처님 당시에 매우 부잣집의 딸이었습니다. 그러나 그 즉 운이 좋지 않았기 때문에 집에서 부리던 종과 결혼하게 됩니다. 역시 부모님은 허락하지 않으셨습니다. 그렇기 때문에 집에서 부리던 종과 도망쳐서 다른 곳에 가서 가난하고 힘들게 살게 됩니다. 집도 제대로 없고 아무것도 제대로 갖추어지지 않은 채 살게 됩니다.
집에서 시키는 일만 하던 종이었기 때문에 그 사람의 남편이 재산이라든가 그런 어떠한 것들도 제대로 가지고 있지 않았기 때문입니다. 이렇게 살던 중에 아들 둘을 낳게 됩니다. 그 중에 하나는 어린 아기였고 둘째 아들은 지금 막 태어난 갓난아기였습니다. 이 아들들도 집에서 낳은 것이 아니라 아이를 낳으러 부모님 댁으로 가던 길에서 낳게 됩니다. 그래서 이렇게 아이들을 낳고 이 아이들을 데리고 부모 집에 가는 도중에 지금 막 태어난 갓난아이는 고깃덩어리인 줄 알고 독수리가 채워가고 큰아이는 엄마가 독수리를 쫓는 것을 보고 팔을 휘휘 젓는 모습에 자기를 부르는 줄 알고 엄마가 독수리를 쫓던 물속으로 들어가서 빠져 죽게 됩니다. 남편은 아이를 낳는 데 필요한 땔감과 같은 것들을 가지러 갔다가 뱀에 물려서 죽고 맙니다. 이렇게 혼자가 된 이 여인이 집으로 향하던 중에 자신의 집이 불타서 부모, 형제 모든 가족들이 다 죽었다라는 것을 알게 됩니다. 이렇게 잠깐 동안에 아들과 남편과 부모, 형제까지 모두 다 잃게 되고 이 여인은 실성하게 됩니다. 그러나 바람일이 있었기 때문에 부처님 앞에 가게 되어서 부처님의 법을 듣게 되었을 때 도와 과를 얻게 되고 비구니가 됩니다. 또한 이후에는 아라한이 되기도 합니다. 이렇게 슬픔을 4년처 수행으로써 극복하게 되는 모습에 대해서 마하시 사야도께서 법문해 두셨습니다. 국회말레베 리아 매냐 푸냐 야디지 롬냥 아무토 나이미멜로 유요데데네 슈마 보아면로시လက်ရှိ ခံစားနေရတဲ့တောကပရိဒီဝါတွေအထိုက်လျောက်တော့ကျော်ပါပြီးတော့အထိုက်လျောက်လွန်မြောက်သွားတာကိုလည်းပဲတွေ့ရပါတယ်။ဘုန်းကြီးဩစတြေးလျမှာနေတော့ရောက်ခံစားယောဂီတွေထဲမှာဒကမတယောက်လည်းပဲပါပါတယ်။အဲ့ဒီဒကမတရားလျှောက်ထားတဲ့အခါကျလို့ရှိရင်အမြဲတမ်းပဲငိုတယ်။ဘာကြောင့်ငိုမှန်းလည်းမသိဘူး။မေးလည်းမမေးရဘူး။ရင်းနှီးတာမဟုတ်တော့မေးလည်းမမေးရဘူး။ဒါပေမဲ့လည်းသူ့ကိုကြိုးစားပြီးတော့မှတ်ဖို့တော့အားပေးရတယ်။တိုက်တွန်းပါတယ်။ဒါပေမဲ့လို့လည်းပဲနေ့စဉ်ပဲတရားစစ်လာခံတဲ့အခါငိုနေတာ။နည်းနည်းကြားလာတော့စိတ်ကလည်းတဲမရှိရှင်တော့နေ့တိုင်းချော့နေရတာဆိုတော့ဘာဖြစ်လို့ဒီတော့ငိုးနေရတာလဲနည်းနည်းဆူသလိုမေးမိလိုက်တာအဲ့တော့မှသူကသူ့အကြောင်းပြောပြတာသူ့မှာစိတ်ဒုက္ခတွေရောက်နေတယ်ဝမ်းနည်းစရာအိမ်တော်ရင်အဆင်မပြေမှုတွေရှိနေတယ်အနှစ်20လောက်အတူတူကချစ်ချစ်ခင်ခင်နေပြီးကမှခုတော့သူ့ယောက်ျားကနည်းနည်းဖောက်ပြန်ချင်လာတယ်ပေါ့ဒါကြောင့်မို့သူစိတ်သောကတွေရောက်နေတယ်ပေါ့ဒီမှတ်ပါအဲ့ဒါနိုင်အောင်မှတ်နိုင်လို့ရှိရင်ဒါအထိုက်လျောက်တော့သောကတွေကင်းပြောက်နိုင်ပါတယ်ခုနအကြောင်းလေးပေါ့လေအတ္တစာတို့အကြောင်းပြောပြတာပေါ့အဲ့ဒီလိုပြောပြတော့တစ်ခါတလေလည်းပဲရရင်တစ်ခါတလေလည်းမရဘူးတလားခွဲလောက်အထုတ်သွားရက်20လောက်အထုတ်ပြီးတဲ့ခါကျတော့သူ့ကိုပြောလို့မရတယ်နဲ့ကဲဒကမကြီးဘုန်းကြီးလည်းမတတ်နိုင်တော့မတတ်နိုင်တော့အကူညီပေးတာပဲဘုန်းကြီးနဲ့သိအဆင်မပြေဘူးထင်တယ်နောက်ဆရာတယောက်တော့ရှာပြီးတော့အထုတ်ပြီးတော့သူ့ကိုသိလက်မခံရင်တော့ပြန်มาတော့ဆိုပြီးပြောလိုက်တာဟုတ်သူကမပြန်မင်းနဲ့ပေးကပ်ပြီးတော့ဘုန်းကြီးနဲ့ပဲဆက်တရားအထုတ်နေအဲ့ဒီလိုနဲ့တလားခွဲလောက်ကြာသွားတလားခွဲလောက်ကြာသွားတော့အထိုက်လျောက်လဲအမှတ်ကလည်းနိုင်လာပုံရပါတယ်အရင်တော့သောကပရိဒီဝါကတော့မပြင်းထန်တော့လုံးဝလွန်မြောက်သွားတာတော့မဟုတ်ဘူးသို့တော်လည်းပဲအထိုက်လျောက်တော့ရော့ပါသွားတာပေါ့ဆက်လက်ပြီးတော့အထုတ်လို့ရှိရင်ကျိုးကျိုးဆဆအထုတ်လို့ရှိရင်တော့တော်တော်လေး
내도하면 렉크나 시바래. 대체이냐로 뚜묘백고 대야도 허래 가지로 뼈뼈시시마가 대비로 소인 부수이를 모주인을 내나래 뭐 뚜야로 봐. 지금 시대에 수행을 통해서 성인의 도와 가를 얻을 때까지 모두가 수행할 수는 없다라고 해도 어느 정도까지 수행을 하고 주의 깊게 수행한다면 지금 당장 겪는 고통과 슬픔 등등을 어느 정도는 벗어날 수 있을 것입니다. 제가 오스트레일리아에서 수행을 가르쳤을 때 수행자 중 여신도 하나가 있었습니다. 이 여자 수행자는 보고할 때마다 늘 울기만 했습니다. 왜 우는지도 모르고 친근한 사이가 아니었기 때문에 그 이유에 대해서 묻지도 못했습니다. 그저 주의 깊게 빈틈없이 주시할 것에 대해서만 권고했을 뿐입니다. 그러나 이 여자 수행자는 매일 울기만 했습니다. 이것이 날들이 길어지자 매일 달래기도 좀 지쳐서 왜 이렇게 계속 우냐고 묻게 되었습니다. 그때에야 이 여성 수행자가 설명하기를 그녀의 마음에 큰 고통을 겪고 있다라고 했습니다. 20년 정도를 잘 지내오던 남편의 마음이 변했기 때문에 마음에 극심한 고통을 겪고 있다라고 설명했습니다. 그래서 열심히 주시하고 빈틈없이 주의 깊게 주시할 것을 권고하면서 방금 전 들으셨던 빠따사리에 대한 이야기도 들려주었습니다. 때로는 좀 열심히 주시를 하기도 할 수도 있었고 때로는 그렇게 할 수 없었습니다. 20일쯤이 지나도 별다른 성과가 없기에 저는 더 이상 안 되겠다고 생각했습니다. 그래서 나와는 잘 맞지 않는 것 같으니 다른 스승을 찾아가서 수행하는 것이 낫겠다라고 말하고는 돌려보내려고 했습니다. 그러나 이 수행자는 돌아가지 않고는 끝까지 남아서 수행을 계속했습니다. 이렇게 지낸 것이 한 달 반쯤 되었습니다. 이렇게 되었을 때 수행을 하던 것들이 가속도가 생기고 수행에 힘이 붙었는지 꽤 좋아져서 완전히 극복을 한 것은 아니지만 그 사람의 상태가 많이 좋아지는 것 그리고 고통이 많이 줄어드는 것을 볼 수 있었습니다. 이후에 법문을 갔다가 그 수행자를 다시 만나게 되었는데 그때는 매우 즐거운 얼굴이었습니다. 고통스럽고 슬프고 이러한 얼굴은 더 이상 찾아볼 수 없었습니다. 두카 도만나다나 아팅마야 가나고레마 네소 강패대 두카 오르나리 세체가 네소 강패대 세두카 오르나리 에라리고 레베 롬약နိုင်ပါတယ်ကြော်လွှားနိုင်ပါတယ်ဒီဝိပဿနာတရားအထုတ်တာကတော့ယောဂဝေဒနာတွေပျောက်ဖို့ရန်အတွက်အထုတ်တာတော့မဟုတ်ဘူးအဲ့ဒီလိုရည်ရွယ်ချက်ထားပြီးတော့လည်းပဲအာမထုတ်သင့်ဘူးရည်ရွယ်ချက်ထားပြီးတော့အထုတ်သင့်တာကတော့အရိယာမဉ္ဇဉ်ပူဉ္ဇဉ်ကိုရဖို့အရိယာမဉ္ဇဉ်ပူဉ္ဇဉ်ရမှဒုက္ခခတ်သိမ်းမှလွတ်ကင်းနိုင်ဖို့ရန်အတွက်နိဗ္ဗာန်ကိုမျက်မှောက်ပြုဖို့ရန်အတွက်ရည်ရွယ်ချက်နဲ့အထုတ်ရတာပဲသို့တော်လည်းပဲကျူးကျူးဆာဆာရှုမှတ်ပွားများတယ်ဆိုလို့ရှိရင်အဲ့ဒီကိုယ်ဤဆင်းရဲခြင်းစိတ်ဤဆင်းရဲခြင်းမို့စိတ်ဤဆင်းရဲခြင်းဆိုတာကိုလိုချင်ရတာနဲ့မရနိုင်တာတခါတလေကိုအလိုမကျတာမိမိရဲ့သားရဲ့သမီးရဲ့စီးပွားရေးအကုန်လုံးပေါ့အစင်မပြေတဲ့အခါစိတ်ဆင်းရဲမှုဆိုတာဖြစ်တတ်တာပဲအဲ့လိုကိုယ်ဤဆင်းရဲခြင်းစိတ်ဤဆင်းရဲခြင်းတွေဖြစ်ပေါ်လာလို့ရှိရင်အခုလိုသတိပဋ္ဌာန်တရားကိုကြိုးကြိုးစားစားပွားများအားထုတ်ထားလို့ရှိရင်ကြိုးစားပွားများအားထုတ်ထားသလောက်ခံနိုင်ရရှိတယ်ခုခံနိုင်စွမ်းရှိပါတယ်ချက်ချင်းခုခံနိုင်မခုခံနိုင်အောင်တော့မှတတိယလိုကြိုးကြိုးစားစားအားထုတ်လိုက်လို့ရှိရင်လွန်မြောက်နိုင်တယ်ကျော်လွှားနိုင်ပါတယ်
ရုပ်စွာအဆုံးအရိယာမဉ္ဇဉ်ဘုံဉဏ်တော့ရစီနိုင်တာပဲဒါကြောင့်မို့လို့ကျူးကျူးဆဆအားထုတ်ရမယ်다음으로 두카 도마나사낭 아탕감나야라고 했습니다. 즉, 이 4년차 수행을 수행함으로써 몸에 견디기 어려운 고통들도 그리고 마음에 견디기 어려운 고통들도 극복할 수 있고 이러한 몸과 마음의 고통으로부터 자유로워질 수 있다는 뜻입니다. 그러나 이러한 위파사나 수행을 수행하는 것이 몸의 병을 치료하기 위한 것이 되어서는 안 됩니다. 그러한 목적을 두는 것은 적절하지 않습니다. 위파사나 수행의 목적은 성인의 도와 과를 얻음으로써 니빠나를 깨닫기 위한 것이 되어야 합니다. 그러나 노력해서 수행한다면 어떠한 고통들, 자기 마음대로 되어지지 않는 것들, 자녀나 가족이나 재산 등과 관련해서 생겨나는 종류의 고통들이 누구에게나 있는데 이러한 몸과 마음의 고통이 생겨나게 될 때 이렇게 4년처 수행을 노력해 두었다면 자신이 노력해 둔 만큼 견디는 힘이 생깁니다. 당장에 견디는 힘이 생기고 끝까지 계속해서 노력한다면 이것들로부터 해방되어질 수 있는 것이 가능합니다. 또 이것을 통해서 성인의 도와 과라는 결과도 생길 수 있을 것입니다. 그러므로 이 4년처 수행을 주의 깊게 노력해야 할 것입니다. 야야다 어디가마야 리야 머냐 부냐고 레베 야시 나이마레 디디디탄တရား၄ပါးပွားများအားထုတ်လို့ရှိရင်အရိယာမဉ္ဇဉ်ဘုံညာမရသေးဘူးဆိုလို့ရှိရင်သောတာပန်သက္ကတာကံစသည်မဖြစ်သေးဘူးပေါ့အဲ့လိုမဖြစ်သေးလို့ရှိရင်ပုထုဇဉ်ပဲလူဘဝဆိုရင်ပုထုဇဉ်ပဲလူဖြစ်လာပြီးတော့ဒီလူဘဝကနေပြီးသွားလို့ကွယ်လွန်သွားလို့ရှိရင်လူပဲထပ်ဖြစ်တာမဟုတ်ဘူးမိမိပြုလုပ်ထားတဲ့ကုသိုလ်ကံအကုသိုလ်ကံအရာဘုံဘဝအမျိုးမျိုးကိုရောက်နိုင်သေးတာမနေ့ကပြောသလိုပဲတိရစ္ဆာန်ဘုံလည်းရောက်ချင်ရောက်သွားနိုင်တာပဲငရဲဘုံလည်းရောက်ချင်ရောက်သွားနိုင်တာပဲပြိတ္တာဘုံလည်းပဲရောက်ချင်ရောက်သွားနိုင်တာပဲအောက်ဘုံဒီမှာသွားပြီးတော့ပုဂ္ဂိုလ်တ attva ဖြစ်လို့ရှိရင်တော့နဲ့ပြန်မတက်နိုင်တော့အဲ့ဒီမှာပဲကျင်လဲနေတော့နတ်ပြည်ဆိုတာကတခါတလေမှရောက်ချင်ရောက်မှာမနေ့တုန်းကပြောခဲ့တဲ့အတိုင်းပေါ့ပါပတမေရမတိမနောတ attva တွေကမကောင်းမှုတွေမှာပဲပျော်မွေ့နေကြတာမလွယ်ဘူးဒါကြောင့်မို့လို့အခုလိုလူဘဝရတော့မှာအောက်ထစ်ဆုံးသောတပတ္တိမဉ္ဇဉ်ဘုံဉဏ်ရပြီးတော့သောတာပန်လောက်ဖြစ်အောင်တော့အားထုတ်တဲ့တယ်လို့ဘုန်းကြီးတို့ကျေးဇူးတော်ရှင်ပါစီဆရာတော်ဘုရားကြီးကအမြဲတမ်းအားပေးတိုက်တွန်းပြီးတော့ဟောကြားပါတယ်အမြင့်ဆုံးဖြစ်တဲ့ယဟန္တာဖြစ်သွားလို့ရှိရင်တော့ကောင်းတာပေါ့သောတာပန်ဖြစ်တယ်ဆိုလို့ရှိရင်အများဆုံး9ဘဝပဲနေရတော့အဲ့လိုနေတဲ့အခါမှာလည်းပဲအောက်ဘုံရောက်တာမဟုတ်ဘူးလူဘဝနဲ့နတ်ဘဝအဲ့မှာတစ်မျိုးမျိုး9ဘဝသာဖြစ်ရတော့တာဒါကြောင့်မို့အမြဲတမ်းအားထုတ်ထိုက်တဲ့တရားပဲ다음으로 냐야사 아디가마야라고 했습니다. 성인의 도와 과, 4가지 종류의 성인의 도와 과도 얻을 수 있다는 뜻입니다. 무엇을 통해서이냐면 이 4년처 수행을 통해서입니다. 4가지 성인의 도와 과를 얻지 못했다면 이 사람은 아직 수다원도 아니고 사다함도 아니고 아나함이나 아라함도 아닐 것입니다. 이러한 성인이 아니라면 범부일 뿐입니다. 인간으로서의 생을 받으면 이것에서 죽게 되었을 때 다시 꼭 인간으로 태어나는 것은 아닙니다. 어제 말했듯이 자신의 업에 따라 존재들은 매우 다양하게 윤회합니다.
축생으로 태어날 수도 있고 아귀나 아수라나 지옥인으로 태어날 수도 있습니다. 이렇게 낮은 종류의 세계인 사악도에 태어날 수 있다는 것입니다. 이렇게 아래 생에 떨어지게 되면 한 번 낮은 세계에 떨어지게 되면 여기에서 다시 올라오기는 매우 어렵습니다. 천신계와 같은 곳은 매우 드물게만 갈 수 있는 곳입니다. 존재들은 불선업에서 즐거워하는 특성을 가지고 있다라고 했습니다. 불선업에서 즐거워하며 즐기며 머무르는 특성이 있다 했습니다. 그렇기 때문에 지금처럼 인간으로서의 생을 받게 되었을 때 최하 수다원의 도와 과를 얻음으로써 인간으로서 자기 생의 보장을 얻을 수 있어야 할 것이라고 마하시 사야도께서는 항상 말씀하셨습니다. 가장 높은 법을 얻어서 아라한이 된다라면 좋겠지만 최소한 수다원의 도와 과를 얻을 수 있어야 한다 하셨습니다. 수다원이 된다라면 7생만이 남게 됩니다. 길어야 7생입니다. 그렇기 때문에 이 4념처 수행은 반드시 꼭 수행해야 할 만한 법이라 할 수 있겠습니다. 단다라 진례니야라 칸나신 용난 칸나신 진례니야라 쿠나ပြောတဲ့ 본보아의 묘묘 배ချိန်ကနေစပြီးတော့ ပုဂ္ဂိုလ်တ attva ဖြစ်ခဲ့တယ်ဆိုတာလည်းပဲဘယ်သူမှမသိဘူးအနမတ္တကအစမရှိဘူးတဲ့အဲ့လိုကျင်လည်နေရတဲ့ဘဝပေါင်းများစွာထဲမှာအခုလိုဝိပဿနာတရားပွားများအားထုတ်လိုက်လို့သောတပတ္တိမဉ္ဇဉ်ပူဉ္ဇဉ်ရပြီးတော့သောတပန်ဖြစ်သွားတယ်ဆိုလို့ရှိရင်အများဆုံး9ဘဝပဲဆိုတော့အများကြီးသန္တရာကိုဖြတ်လိုက်တာပဲအမြဲတမ်းအားထုတ်တဲ့တရားပဲ 삼사라 윤회를 도는 물질과 정신의 과정들이 매우 다양한 생들로서 윤회하게 됩니다. 이러한 존재가 언제부터 시작해서 존재하게 되었는지는 누구도 모릅니다. 그 시작조차 드러나지 않을 만큼 매우 길게 그리고 다양한 모습으로 그것들이 있었습니다. 그러나 여기서 이 4념처 수행을 수행함으로써 수다원의 도와 과를 얻는다면 길어야 7생이 남는다라고 합니다. 이 너무나 긴 삼사라 윤회를 끊을 수 있다라는 것입니다. 그래서 이 4념처 수행은 꼭 수행해야 할 만한 너무나 훌륭한 법입니다. နောက်ဆုံးအကျိုးကတော့နိဗ္ဗာနတ္တသစ္စိကိရိယာယဒီတရားကိုပဲကျူးကျူးဆဆပွားများအားထုတ်လို့ရှိရင်ဒုက္ခခတ်သိမ်းကင်းငြိမ်းတဲ့ဝေရခြင်းဒုက္ခပဋိသန္ဓေနေရခြင်းဒုက္ခဝေရခြင်းဒုက္ခနာရခြင်းဒုက္ခသေရခြင်းဒုက္ခအဲ့ဒီဒုက္ခတွေမှာကင်းဝေးပြီးတော့တကယ်ငြိမ်းတဲ့အစစ်မှန်ဖြစ်တဲ့နိဗ္ဗာန်ကိုရစေနိုင်ပါတယ်အဲ့ဒါကဘုရားရှင်ဟောကြားထားတဲ့တတိပဋ္ဌာန်တရားပွားများအားထုတ်လို့ရှိရင်ရရှိတဲ့အကျိုးတွေပါပဲ 마지막 이익은 니빠나사 사치키리야야라고 했습니다. 즉 모든 고통, 즉 나고 늙고 병들고 죽고 등등의 모든 고통이 없는 고통으로부터 깨끗한 열반, 니빠나를 깨달을 수 있다라는 것입니다. 이렇게 4념처 수행을 통해서 모든 고통이 더 이상 존재하지 않는 열반을 깨달을 수 있다라고 부처님께서 이렇게 4념처 수행의 이익을 설명하셨습니다. မိမိတို့မှာပါရမီဓာတ်ခံရှိခဲ့လို့ရှိရင်ပါရမီဓာတ်ခံပါမပါဆိုတာလည်းပဲဘယ်သူမှမသိရဘူးတကယ်လို့ကြီးမှခုမှပါရမီဓာတ်ခံပါမပါဆိုတာသိရတာကိုအဲ့လိုပါရမီဓာတ်ခံပါခဲ့လို့ရှိရင်9ရက်အတွင်းမှာဒီတရားဓုတွေရသိနိုင်တာပဲ9ရက်အတွင်းမှာမရဘူးသေးဘူးဆိုလို့ရှိရင်လည်းပဲ နှစ်ပတ်အတွင်းတစ်လအတွင်းတစ်နှစ်အတွင်းအများဆုံး9နှစ်လောက်အားထုတ်လို့ရှိရင်အနာဂတ်လောက်တော့ဖြစ်နိုင်ပါတယ်လို့ဘုရားရှင်ကအဲ့ဒီလိုအမတ်ခံချက်ပေးပြီးတော့ဟောထားတာဖြစ်တဲ့အတွက်ကျူးကျူးဆာဆာပွားများအားထုတ်ကြဖို့တိုက်တွန်းရပါတယ်အဲ့တော့အနာဂတ်လားဗျာဒီလေ9နှစ်အနည်းဆုံး9နှစ်လေအနာဂတ်
နာခံလောက်တော့ဖြစ်နိုင်တယ် 자기 자신에게 바람일이 있다면, 그러나 여기에서 바람일이 있는지 없는지도 그 누구도 알 수 없습니다. 실제로 수행해 볼 때에만 바람일이 있는지 없는지 알 수 있는 것입니다. 이렇게 바람일이 있다라고 한다면 부처님께서 7일 이내에도 높은 법을 얻을 수 있다고 하셨습니다. 7일에 되지 않는다면 7달이나 아무리 길어도 7년이면 최소한 아나함 정도의 법을 얻을 수는 있다라고 부처님께서 말씀하셨습니다. 그렇기 때문에 이 수행을 깊이 있게, 주의 깊게 할 수 있도록 권고하고 권유하는 바입니다. ရှင်ဖေဟာအဲ့ဒါကတော့သိပြီးတော့မြင့်ပါတယ်လို့ပြောမယ်ဆိုလို့ရှိရင်ဒီရှုမှတ်မှုနဲ့နေတယ်ဆိုလို့ရှိရင်တတိကလေးအမြဲထားပြီးတော့နေတယ်ဆိုလို့ရှိရင်တတိရှိနေလို့ရှိရင်ရှိသလောက်ပေါ့စိတ်ချမ်းသာမှုရနိုင်ပါတယ်စိတ်ချမ်းသာမှုရတဲ့အပြင်ပတ်ဝန်းကျင်နဲ့လည်းပဲအဆင်ပြေအောင်နေတတ်လာတယ်ဘာဖြစ်လို့လဲကိုယ်စိတ်နဲ့ကိုယ်ခန္ဓာကိုယ်ကိုအမြဲတမ်းတတိထားပြီးတော့ကြည့်နေတဲ့အတွက်ကြောင့်ရှုမှတ်နေတဲ့အတွက်ကြောင့်အဲဒီလိုရှုမှတ်တဲ့အခါကျတော့မိမိရဲ့စိတ်ကဘာတွေဖြစ်နေတယ်ဆိုတာကိုယ်ကိုယ်တိုင်သိရတာပဲငါစိတ်ကဘာတွေဖြစ်နေတာလဲလောဘလူချင်မှုတွေဖြစ်နေတာလားစိတ်ဆိုးစိတ်ပြတ်မှုတွေဖြစ်နေတာလားဝမ်းနဲ့ကြေကွဲမှုတွေဖြစ်နေတာလားပြိုင်လို့ဆိုင်လို့တဲ့စိတ်တွေဖြစ်နေတာလားမနာလိုဝန်တိုတဲ့စိတ်တွေဖြစ်နေတာလားတတိထားနေတဲ့အခါကျတော့သိတာပေါ့အဲ့လိုဖြစ်လာလို့ရှိရင်အဲ့ဖြစ်လာတဲ့စိတ်ကလေးတွေကိုမှတ်လိုက်တော့သူတို့လေးတွေလည်းပဲပျောက်သွားတာခန္ဓာကိုယ်ထဲမှာပေါ်လာတဲ့ခုနနာကျင်ကြိုက်ခဲမှုစတဲ့ခံစားမှုတွေပေါ်လာလို့ရှိရင်လည်းပဲပေါ်တဲ့အတိုင်းမှတ်လိုက်တာပဲမှတ်တဲ့အခါကျတော့ပျောက်သွားတယ်အဲ့လိုရှုမှတ်နေရင်လည်းပဲစိတ်ကတဖြည်းဖြည်းနဲ့ရှင်းကျက်လာပြီးခံနိုင်လာပြီးခံအားတွေလည်းပဲကောင်းလာဒီတရားမှတ်တယ်ဆိုတာပြီးမခံမဲနဲ့မှတ်လို့မရဘူးသီလအကျင့်ကိုကျင့်တာပဲဖြစ်ဖြစ်သမာဓိအကျင့်ကိုကျင့်တာပဲဖြစ်ဖြစ်ဘာဝနာအကျင့်ကိုကျင့်တာပဲဖြစ်ဖြစ်ပြီးခံမှရအဲ့ဒါကလည်းပဲချက်ချင်းတော့အာမကောင်းမှုပေါ့အခုလိုရှုမှတ်နေရင်တဖြည်းဖြည်းနဲ့ပြီးခံမှုအားတွေလည်းပဲကောင်းလာတယ်စိတ်ကလည်းပဲတဖြည်းဖြည်းနဲ့ရှင်းကျက်လာအသိဉာဏ်တွေကလည်းပဲရှင်းကျက်လာပေါ်ပြီးကြောက်တယ်ဆိုတော့ယုံနာကွယ်ကြောင်းကျုပ်ပြီးဖြစ်တဲ့မျိုးတွေအသိဉာဏ်တွေဖြစ်လာတော့အသိဉာဏ်ကရှင်းကျက်တဲ့အသိဉာဏ်တွေဖြစ်လာတာပဲအဲ့လိုဖြစ်လာပြီဆိုလို့ရှိရင်ပတ်ဝန်းကျင်နဲ့လည်းပဲနေတတ်လာရာသီဥတုလည်းနဲ့လည်းပဲနေတတ်လာမငြီးတွားတော့အေးလှကြီးပူလှကြီးစသည်ဖြင့်မငြီးတွားတော့တတ်နိုင်ဆုံးပြီးခံပြီးတော့နေအစားအသောက်နဲ့လည်းပဲပြီးခံပြီးတော့နေတယ်ချိုးတယ်ချင်းတယ်ငံတယ်စသည်မငြီးတွားတော့ဘူးကြီးမများတော့ဘူးဆိုတော့အဲ့ဒီအကျိုးတွေကိုလည်းပဲရစေနိုင်တာအခုနအရိယာမဉ္ဇဉ်ပူဉ္ဇဉ်တို့ဆိုတာကတော့ဝေးတယ်လို့ပြောလို့ရှိရင်လည်းပဲပြောလို့ရပါတယ်သို့တော်လည်းပဲဘုရားရှင်ကတော့ဟောကြားထားတာရှိပါတယ်အခုမျက်မှောက်ဘဝမှာရင်ကိုပဲကြိုးစားပွားများအားထုတ်လို့ရှိရင်ရစေနိုင်တယ်လို့ဟောထားတာဖြစ်တဲ့အတွက်ယုံကြည်စိတ်ချစွာဖြင့်အားထုတ်ဖို့ပဲအရေးကြီးပါတယ်어떤 사람은 스님 이것은 너무 높지 않습니까? 라고 말할 수도 있을 것입니다. 그렇다면 이렇게 늘 주시하며 알아차림과 함께 지내면 알아차림이 있으면 있는 만큼 마음의 행복을 얻을 수 있다는 말을 하고 싶습니다. 마음의 행복을 얻을 수 있을 뿐 아니라 주변과도 조화롭게 잘 지낼 수 있게 됩니다. 왜냐하면 자신의 몸과 마음을 늘 주시하기 때문에 자신의 마음이 어떤지 스스로 잘 알고 있기 때문입니다. 내 마음 상태가 어떠한가, 바라는 마음, 탐욕의 마음이 생겨났는가,
화내고 실망하는 종류의 마음이 생겼는가? 어리석은 마음이 생겼는가? 질투나 인색함, 혹은 경쟁하는 마음, 교만한 마음 등등이 생겼는가? 삿띠 알아차림이 있기 때문에 이것들을 알 수 있습니다. 또한 알기 때문에 주시하면 없어집니다. 마찬가지로 몸의 고통스러운 느낌들, 통증들도 있으면 있는 대로, 있는 그대로 주시함으로써 이러한 것들이 사라지게 될 것입니다. 이렇게 주시를 함에 따라서 이러한 것들이 길어지게 되면 서서히 마음은 성숙될 것입니다. 또한 인내심도 많아질 것입니다. 수행이라는 것 자체가 인내심 없이는 불가능한 것입니다. 계율 수행도 인내심 없이는 불가능하고 선정이나 지혜 수행 모두 다 마찬가지입니다. 이렇게 늘 알아차림과 함께 수행을 하며 지내게 되면 인내심이 커지게 될 것입니다. 그뿐 아니라 알아차림의 힘이라든가 집중이나 지혜의 힘들도 점점 발전하고 성숙될 것입니다. 이렇게 되었을 때 주변과도 조화롭게 잘 지낼 수 있을 것이며 기후나 음식이나 이러한 모든 것들에 대해서 견디고 인내하는 힘들이 생길 것입니다. 불평을 하거나 하는 것들이 생기지 않고 조화롭게 될 수 있을 것입니다. 이러한 이익도 있습니다. 방금 도와 과라는 결과가 멀다라고 생각한다면 그렇게 느낄 수도 있을 것입니다. 그러나 부처님께서 설법하신 것을 아까 이야기했듯이 정말로 끊임없이 빈틈없이 주의 깊게 노력한다면 바로 이번 생에도 높은 법을 얻을 수 있다라고 부처님께서 보장해 두셨습니다. 그렇기에 믿고 안심하고 열심히 노력해 수행할 수 있어야 할 것입니다. 오늘은 대하신 허자로 모아서 뜻이부터 지옥하는 묘고 나자자야고 너도 여기 보노디 대하신 허자로 모아서 뜻이부터 대하 리바고 주주사사 포함량 아토 난자유 미미로 로시야 떠나서 메대야 보대야 네반 대야로 맺고 흘리면서 사야유မျက်မှောက် ပြုနိုင်ကြပါစေ. 오늘은 여기까지 하도록 하겠습니다. 부처님께서 가르치신 4년처 수행의 7가지 이익을 들은 이 수행자 여러분들께서 이 4년처 수행을 노력해 수행할 수 있어서 자신들이 바라는 도와 과로, 열반을 깨달을 수 있기를 이것이 매우 빠르고 쉽게 이루어지기를 바라면서 오늘 법문을 마치도록 하겠습니다.